ຈົ້າ ສະບາຍດີທ່ານຜູ້ຊົມທຸກທ່ານເນາະ, ເຊິ່ງວ່າຕອນນີ້ເນາະ ຂ້າພະເຈົ້າຢູ່ທີ່ງານ The Education Expo 2018 ນັ້ນເອງ ຫຼືວ່າເທດສະການການສຶກສາຕໍ່ຕ່າງປະເທດເນາະ. ໃນຄັ້ງນີ້ຖືວ່າເປັນປີທີສອງກັນແລ້ວເນາະ ສຳລັບນັກສຶກສາ ຫຼືວ່ານ້ອງໆ ໝູ່ເພື່ອນທ່ານໃດທີ່ວ່າສົນໃຈເລື່ອງການສຶກສາໃນງານຄັ້ງນີ້ ແນະນຳກັນເລີຍ ຫ້າມພາດກັນ. ເຊິ່ງວ່າມື້ນີ້ເຮົາກໍມີຫຼາຍບູດທີ່ວ່າມາໃຫ້ຄຳປຶກສາທາງດ້ານກ່ຽວກັບການສຶກສາເນາະ ກັນໄພຕ່າງໆ ກ່ຽວກັບໜັງສືຕ່າງໆເນາະ. ມື້ນີ້ແນ່ນອນກັນເລີຍວ່າຈະເປັນແນວໃດເນາະ ໃຫ້ທຸກທ່ານເນາະ ຕິດຕາມຮັບຊົມ ແລ້ວກໍນຳມາເລີຍກັນເນາະ. ບັນຍາກາດໂດຍລວມໃນມື້ນີ້ແນ່ນອນກັນວ່ານັກສຶກສາເນາະ ຫຼາກຫຼາຍກັນເນາະ ຈາກຫຼາຍສະຖາບັນ, ບາງຄົນກໍຫາກໍຊິຮຽນຈົບທາງ ເພິ່ນເອີ້ນວ່າ ມ.ປາຍ ມ.ຕົ້ນ ກັນແນ່ເນາະ ເພື່ອວ່າມາຕ້ອງການຢາກໄດ້ທຶນການສຶກສາໄປຮຽນຕໍ່ຕ່າງປະເທດເນາະ ເປັນທຶນປະລິນຍາຕີ ປະລິນຍາໂທ ປະລິນຍາເອກ ມີຄົບ ຫຼືວ່າຈະເປັນຮຽນພາສາອັງກິດໃນໄລຍະສັ້ນກັນ. ເຈົ້າ ສຳລັບບູດທາງດ້ານຂ້າງເປັນບູດ IELTS ນັ້ນເອງ. ສຳລັບທ່ານທີ່ວ່າຢາກໄປຮຽນຕໍ່ຕ່າງປະເທດເນາະ ຫຼາຍຄົນແນ່ນອນກັນວ່າ ອີກໜຶ່ງປັດໄຈກໍຄື IELTS ກໍຄືລະດັບພາສາອັງກິດ. ເຮົາຕ້ອງມາເສັງທຽບກັນວ່າລະດັບພາສາອັງກິດ IELTS ຂອງເຮົາຢູ່ໃນລະດັບເທົ່າໃດແລ້ວ. ຖ້າວ່າຢູ່ໃນລະດັບດີ ເຮົາສາມາດເອົາໃບປະກາດ ຫຼືວ່າໃບຢັ້ງຢືນຕົວນີ້ເນາະ ໄປຍື່ນຢູ່ສະຖາບັນການສຶກສາທີ່ວ່າຢາກຮຽນຕໍ່ໄດ້ແບບສະດວກສະບາຍກັນເລີຍເນາະ. ຂອງພວກເຮົາແມ່ນບູດຫຍັງເຈົ້າ? ບູດ Lakehead University ຈາກແຄນາດາ. ຈາກປະເທດແຄນາດານັ້ນເອງ. ສ່ວນຫຼາຍເປົ້າໝາຍຂອງພວກເຮົາ ການຮຽນຕໍ່ປະເທດແຄນາດາ ເຮົາຊິເອົານ້ອງໆອາຍຸຊ່ວງເທົ່າໃດ ຫຼືວ່າບໍ່ຈຳກັດເລີຍ? ສ່ວນຫຼາຍແມ່ນຕ້ອງຈົບ ມ.ປາຍຂຶ້ນໄປ, ຈົບ ມ.ປາຍ ຫຼືວ່າຈົບປະລິນຍາຕີ. ເຈົ້າ ສະບາຍດີ, ຂອງພວກເຮົາແມ່ນບູດຈາກ ຄອງ Global ค่ะ ของพี่จะดูแลทั้งหมดสี่ประเทศ อ๋อ วันนี้เรามาของอเมริกา ຂອງເຮົາແມ່ນບູດຂອງ ອອສເຕຣເລຍ. ອອສເຕຣເລຍ ໄປສຶກສາຕໍ່ທີ່ປະເທດອອສເຕຣເລຍ. ເຈົ້າ ເຊິ່ງວ່າມື້ນີ້ເຮົາມີເປັນທຶນຈັ່ງໃດເຈົ້າ? ນີ້ວ່າອັນທີ່ຈິງບູດຂອງພວກເຮົາແມ່ນເປັນເວົ້າກ່ຽວກັບແປດມະຫາໄລຊື່ດັງ ເຊິ່ງວ່າເປັນມະຫາໄລທີ່ທັອບໆ. ຈາກໃສເນາະ? ອັນນີ້ແມ່ນມາຈາກ Company Language ມາຈາກມາເລເຊຍ. ທຶນການສຶກສາຕໍ່ປະເທດມາເລເຊຍ ແມ່ນບໍ່ເຈົ້າ? ເປັນໂຮງຮຽນສອນພາສາຫຼາຍ. ໂອ້ ໝາຍຄວາມວ່າເປັນໂຮງຮຽນສອນພາສາເນາະ ຈາກທາງມາເລເຊຍ ພາສາອັງກິດກັນ. ອັນນີ້ແມ່ນ Into US ໝາຍຄວາມວ່າເປັນມະຫາໄລຕ່າງໆຈາກ ອັນນ່າ ອາເມລິກາແຫຼະ. ໝາຍຄວາມວ່າທຸກທ່ານທີ່ວ່າສົນໃຈຢາກໄປຮຽນຕໍ່ທີ່ວ່າປະເທດອາເມລິກາເນາະ ກໍສາມາດມາສຶກສາກັນໄດ້. ມື້ນີ້ເຮົາມີທຶນຫຍັງພິເສດບໍ່ ຢາກມາແນະນຳ? ກໍມີຫຼາຍໂຮງຮຽນກໍມີທຶນຂອງຕົວເອງເນາະ ອັນນ່າ ທຶນສູງສຸດເຖິງ 10,000 ໂດລາເລີຍ. ໂດຍ ແລ້ວກະຕ້ອງມີ ແຕ່ກະຕ້ອງໄດ້ເຂົ້າ apply ເຂົ້າໂຮງຮຽນໃຫ້ມັນໄດ້ສາກ່ອນ. ຮູ້ອັນນ່າ ໂຄງການນີ້ໄດ້ແນວໃດນ້ອງ? ເຫັນຢູ່ໃນເພຈ Facebook Fanpage. ໂອເຄ ຢາກໄປຮຽນຕໍ່ປະເທດໃດ? ອັງກິດ. ສຳລັບມື້ນີ້ສົນໃຈຫຍັງເປັນພິເສດເນາະ ສຳລັບງານສຶກສາຕໍ່ທີ່ຕ່າງປະເທດຂອງພວກເຮົາໃນບັດນີ້ ໃນປັດຈຸບັນ? ສົນໃຈມາເສັງ ມາເສັງ ມາເສັງລະດັບ ມາເສັງວັດລະດັບພາສາອັງກິດຂອງພວກເຮົາ. ສົນໃຈທຶນປະເທດໃດແດ່? ອອສເຕຣເລຍ. ອອສເຕຣເລຍ. ສິງກະໂປ. ສິງກະໂປ. ອອສເຕຣເລຍ. ໂອເຄເນາະ ສະນັ້ນຕອນນີ້ແນ່ນອນກັນວ່າທຸກຄົນທີ່ວ່າມາລໍກັນ ອາດຊິເຫັນ ໂດຍສະເພາະແມ່ນໄວໜຸ່ມເນາະ ໄວລຸ້ນຂອງເຮົາມາຫຼາຍເຫຼືອເກີນ. ສຳລັບມື້ນີ້ ມື້ນີ້ມີຈຸດປະສົງຫຍັງພິເສດ? ຢາກໄດ້ທຶນ ຢາກໄດ້ໄປສຶກສາຕໍ່ຢູ່ທີ່ປະເທດໃດພິເສດບໍ່? ອອສເຕຣເລຍ. UK. UK. ເປັນຫຍັງເຮົາຈຶ່ງຕ້ອງມາງານຄັ້ງນີ້? ເຫັນຄົນໄປຕ່າງປະເທດຫຼາຍ ແບບເຫັນເຂົາເຈົ້າມາລວບລວມສະຖານທີ່ທ່ອງທ່ຽວຫຍັງຕ່າງໆຢູ່ນີ້ ກໍເລີຍແບບຢາກມາຖາມເບິ່ງ. ເຂົາເຈົ້າໃຫ້ຄວາມຮູ້ກ່ຽວກັບທຶນການສຶກສາ ແລ້ວກໍທຶນການຮຽນ ເຮົາສາມາດແລກປ່ຽນນຳເຂົາເຈົ້າໄດ້. ເຈົ້າ ບູດແອເອເຊຍເຮົາໃນປີນີ້ກັບໃນງານ Education Expo 2018 ມີຫຍັງມາຝາກກັນບໍ່ເຈົ້າ? อ๋อครับ ตอนนี้เราก็มีเส้นทางของจากเวียงจันทน์นะฮะ ไปที่ดอนเมืองนะฮะ บินทุกวันเลย แล้วก็อีกไฟลท์หนึ่งจะเป็นของเวียงจันทน์ไปกัวลาลัมเปอร์ฮะ ซึ่งจะบินสัปดาห์ละสามไฟลท์นะครับ ทุกวันอังคาร พฤหัส แล้วก็วันเสาร์. ຝາກກັນໄວ້ເດີກັບແອເອເຊຍຂອງເຮົາເນາະ ທຸກທ່ານທີ່ວ່າສົນໃຈຖ້ຽວບິນທີ່ວ່າຄຸນນະພາບ ຢ່າລືມຄິດຫາແອເອເຊຍນັ້ນເອງ. ທາງບູດ ST ເມືອງໄທປະກັນໄພເຮົາມີຫຍັງມາຝາກບໍ່ເຈົ້າ? ເຈົ້າ ທາງ ST ເມືອງໄທປະກັນໄພກໍມີປະກັນໄພລົດ ແລ້ວກໍປະກັນໄພຊີວິດເນາະ. ສຳລັບນ້ອງໆທີ່ວ່າສຶກສາຕໍ່ທຶນຕ່າງປະເທດເດ ເຮົາມີຫຍັງພິເສດ ເປັນແພັກເກັດຫຍັງພິເສດບໍ່ມອບໃຫ້? ກໍຈະມີແພັກເກັດທີ່ປະກັນຊີວິດໃຫ້ ກໍຄືຖ້າສົມມຸດວ່ານ້ອງໆຊິເດີນທາງ ກໍຈະມີໃນກໍລະນີເດີນທາງ ຈະມີແບບໃດ ກໍລະນີຄຸ້ມຄອງໃນການປະກັນ ໃນການຮຽນ ການເປັນຢູ່. ເຈົ້າ ສຳລັບງານນີ້ຖືວ່າກໍເປັນໂອກາດທຳອິດທີ່ທາງແບັງ JDB ຂອງເຮົາໄດ້ມີໂອກາດໄດ້ມາຮ່ວມເນາະ. ຫຼາຍຄົນກໍອາດຈະງົງວ່າ ເອົ້າ ເປັນຫຍັງແບັງຄືມາຮ່ວມນີ້? ແຕ່ແນ່ນອນວ່າມັນມີຄວາມກ່ຽວຂ້ອງກັນ ກໍຄືເຮົາມີອີກໜຶ່ງຜະລິດຕະພັນ ກໍຄືຜະລິດຕະພັນເງິນກູ້ເພື່ອການສຶກສາພາຍໃນ ແລະ ຕ່າງປະເທດ. ບາງເທື່ອນ້ອງໆທີ່ວ່າໄດ້ໄປຮຽນຕໍ່ທີ່ຕ່າງປະເທດກັນແລ້ວເນາະ ຕ້ອງການເຮັດປະກັນໄພສຸຂະພາບຂອງໂຕເນາະ ກໍຢ່າລືມກໍແລ້ວກັນກັບບໍລິສັດອາຣິຍັນ. ນີ້ກໍຄືເນາະ ພາບລວມໃນງານຂອງເຮົາເນາະ The Education Expo 2018 ຫຼືວ່າເທດສະການການສຶກສາຕໍ່ທີ່ຕ່າງປະເທດ. ສະນັ້ນທຸກທ່ານເນາະ ຢ່າພາດກໍແລ້ວກັນ ໂອກາດດີໆແບບນີ້ເນາະ ມາຮອດທຸກຄົນກັນແລ້ວເນາະ. ສະນັ້ນ ຢາກໃຫ້ທຸກຄົນທີ່ວ່າສົນໃຈກ່ຽວກັບການສຶກສາໄປຕໍ່ຕ່າງປະເທດ ໄດ້ພາສາອັງກິດໜ້ອຍຫຼາຍສ່ຳໃດ ມາປຶກສາກັນກ່ອນ, ຢາກໄປປະເທດໃດມາປຶກສາກັນກ່ອນ. ແນ່ນອນໃນຄັ້ງນີ້ບອກວ່າຈັດເຕັມກັນຢ່າງແນ່ນອນເນາະ.